ມື້ນີ້ຊິມາເວົ້າເລື່ອງທີ່ມັນເກີດຂຶ້ນໃນສັງຄົມປັດຈຸບັນນີ້ເນາະ. ບໍ່ໄດ້ເຈດຕະນາທີ່ຈະກະທົບຝ່າຍໃດຝ່າຍໜຶ່ງ, ພຽງແຕ່ເວົ້າໃນມຸມທີ່ມັນເກີດຂຶ້ນຈິງໃນສັງຄົມຊຸມື້ນີ້ເນາະ. ສັງຄົມຊຸມື້ນີ້ໄປການໄປງານ ມີແຕ່ກ້ອງຖ່າຍຮູບ ພີ່ນ້ອງເອີຍ, ໄປທາງໃດກໍໄດ້. ແຕ່ເຄີຍສັງເກດບໍ່ວ່າມັນຈະຖ່າຍບໍ່ຄ່ອຍຕິດ ຈະພວກທີ່ບໍ່ມີສ້ອຍຄໍເສັ້ນໃຫຍ່ໆ, ມີແຫວນເພັດ, ມີໂທລະສັບລຸ້ນໃໝ່ໆ, ມີລົດລຸ້ນໃໝ່, ໃສ່ເສື້ອຜ້າແບຣນເນມ, ຈະພວກນີ້ມັນຈະຖ່າຍບໍ່ຄ່ອຍຕິດ. ແຕ່ຕົງກັນຂ້າມກັບຈຳພວກທີ່ມີສ້ອຍຄໍເສັ້ນໃຫຍ່ໆ, ໃສ່ນາລິກາຫຼູນີ້, ໃສ່ແຫວນເພັດ, ໃສ່ໂທລະສັບລຸ້ນໃໝ່, ຂັບລົດລຸ້ນໃໝ່, ໃສ່ເສື້ອຜ້າແບຣນເນມ, ຈຳພວກນີ້ຄືຈັ່ງມີແມ່ເຫຼັກດຶງດູດເຂົ້າໃສ່ກັນໂດຍອັດຕະໂນມັດ. ບໍ່ແປກເລີຍ ບາງຄົນໄປການໄປງານ ຄືຈັ່ງເອົາຕົວເອງໄປເປັນສ່ວນເກີນໃນງານຈັ່ງໃດຈັ່ງໜຶ່ງນະ. ສົມພໍບາງຄົນຈັ່ງຫຼີກໜີຈາກງານສັງຄົມໄປຢູ່ໄຮ່ຢູ່ນາຢູ່ສວນ, ຢູ່ກັບທຳມະຊາດ, ຕັດຂາດຈາກໂລກພາຍນອກ. ໂລກພາຍນອກທີ່ມີການແຂ່ງຂັນສູງ ແລະ ຕ້ອງຄອຍອັບເດດຕົວເອງໃຫ້ທັນສະໄໝຕະຫຼອດເວລາ. ມື້ນີ້ເຂົ້າໃຈສາເຫດແລ້ວວ່າມັນເກີດຂຶ້ນຍ້ອນຫຍັງ.